ܫܩܠܚ ܛܘܦܣ̈ܐ ܪܫ ܕܝܡܐ، ܡܫܟܚܬܐ ܕܦܪܝܫܘܬܐ ܘܦܠܡܐ ܟܝܘܠܝܐ ܠܕܝܡܐ ܠܟܢܘܫܬܐ ܡܢ ܝܗܘܬܐ. ܫܩܠ ܠܢ، ܐܢ ܝܗܒܠ ܠܢ ܒܣ ܝܗܘܬܐ، ܕܐܟܝ ܡܦܠܛܚ ܠܗ؟ ܐܡܪܢ ܩܕܡܝܐ ܡܦܠܛܚ ܡܣܥܐ. ܐܢܐ ܟܠܗ ܝܗܘܬܐ ܡܓܡܥܚ ܠܗ، ܦܠܚ ܟܡܐ ܡܢܝܢܐ ܝܠܗܝ. ܘܚܪܬܐ ܟܠ ܫܘܝܘܬܐ ܒܥܒܕܚ ܠܗ ܒܨܪ ܡܣܥܐ ܡܪܒܥܐ ܕܝܗ. ܟܠ ܫܘܝܘܬܐ ܒܨܪ ܡܣܥܐ ܡܓܡܥܚ ܠܗܝ، ܒܪܫ ܚܙܚ ܟܡܐ ܡܢܝܢܐ ܐܝܬܠܢ. ܐܢܐ ܐܢ ܝܗܒܠ ܠܢ ܫܘܝܘܬܐ. ܐܢ ܝܗܒܠ ܠܢ ܝܗܘܬܐ ܗܘܝ ܠܢ ܡܟܘܦܫܐ ܓܘ ܟܢܘܫܝܬܐ، ܝܥܢܝ ܐܝ ܟܢܘܫܬܐ ܘܐܝ ܟܢܘܫܬܐ، ܟܠ ܡܢ ܗܕܟܐ ܠܗܕܟܐ ܗܘܝ ܠܢ ܗܕܟܐ ܬܢܝܢܐ. ܥܕܢܐ ܕܚܙܚ ܠܗ ܟܢܘܫܬܐ ܘܝܗܒܠ ܠܢ ܬܢܝܢܐ ܡܢܗ، ܐܝܕܢ موضوع ܕܝܢ ܫܪܝܬܐ ܕܝܗ ܦܐܫ ܒܘܫ ܝܪܝܟܐ. ܥܕܢܐ ܒܘܫ ܥܒܕܐ ܚܕܟܐ ܛܘܦܣܐ ܒܘܫ ܙܚܡܬ ܒܗܘܐ. ܕܐܟܝ ܫܪܚ ܠܗ نفس ܕܐܢܐ ܕܝܠܗܝ ܠܢ ܗܘ ܣܘܪܓܕܐ ܐܘܦܩܝܐ، ܐܢܐ ܢܩܠܢܗ ܠܥܡܘܕܝܐ. ܐܝܕܢ ܐܡܪܢ ܟܢܘܫܬܐ ܘܐܟܐ ܒܥܒܕܚ ܠܗ ܬܢܝܢܐ. ܟܢܘܫܬܐ ܬܢܝܢܐ. ܟܢܘܫܬܐ ܟܡܐ ܝܠܗܝ ܠܢ؟ ܗܪ ܡܐܟ ܕܝܠܗܝ ܠܢ 18 ܠ20، ܡܢ 20 ܠ22، 22 ܠ24، 24 ܠ26، 26 ܠ28، ܡܢ 26 ܗܠ 28، ܐܢܐ ܐܝܬܠܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܢܐ ܐܫܬܐ، ܐܢܐ ܟܠܗ ܟܢܘܫܬܐ ܐܡ ܢܩܠܚ ܠܗ. ܕܝܗ ܬܢܝܢܐ ܕܝܗ ܟܠ ܚܕ ܒܪܩܘܒܠ ܕܝܗ 8، 12، 20، 12، 8. ܦܐ ܣܥܘܬܐ ܬܪܝܢܬܐ، ܝܥܢܝ ܣܘܪܓܕܐ ܥܡܘܕܐ ܬܠܝܬܝܐ، ܡܐ ܡܦܠܛܢ ܡܢܗ؟ ܩܢܛܪܘܢ. ܩܢܛܪܘܢ. ܐܘܐ ܬܢܝܢܐ ܒܐܡܪܚ ܠܗ FI، ܪܡܙܐ ܕܝܗ. ܩܕ ܠܐ ܗܘܐ ܥܕܢܐ ܕܪܫ ܟܬܒܚ ܠܗ، ܠܐ ܫܩܠ ܕܘܟܬܐ ܪܒܐ. FI. ܩܢܛܪܘܢ ܦܐܫ XI. ܐܘܐ ܩܢܛܪܘܢ. ܐܘܐ ܩܢܛܪܘܢ. XI. ܟܡܐ ܝܠܗ ܩܢܛܪܘܢ ܕܝܢ؟ ܕܐܟܝ ܡܦܠܛܢ ܩܢܛܪܘܢ؟ ܦܠܓܐ ܕܐܢܐ ܬܪܝ. 18 ܘ20 ܦܠܓܐ ܕܝܗ ܟܡܐ ܝܠܗ؟ 19. ܐܝܕܢ ܟܬܒܢ 19. ܦܠܓܐ ܕܐܢܐ ܬܪܝ، 21. ܐܢ ܚܙܝܬܘܢ ܬܪܝ ܚܕܝܘܬ̈ܐ ܝܠܗܝ، ܣܒܒ ܐܢܐ ܗܪ ܬܪܝ ܬܪܝ ܝܠܗ ܙܝܕܐ. ܐܝܐ ܦܝܫܐ 23، 25، 27. ܐܘܐ ܩܢܛܪܘܢ ܐܡ ܦܠܛܢ ܠܗ. ܕܝܗ ܡܐ ܡܦܠܛܚ؟ ܡܦܠܛܚ ܩܢܛܪܘܢ ܥܦܦ ܬܢܝܢܐ. ܝܥܢܝ ܬܢܝܢܐ ܥܦܦ ܩܢܛܪܘܢ. ܥܒܕܚ ܠܗ ܥܘܦܦܐ. ܐܘ ܒܫܩܠܐ ܥܕܢܐ ܪܒܐ. ܦܝܫܐ 8 ܥܦܦ 19. ܐܝܐ 152. 12 ܥܦܦ 21. ܦܝܫܐ 252. 20 ܥܦܦ 23، ܦܝܫܠܗ 460. 12 ܥܦܦ 25، ܐܝܐ ܦܝܫܐ 300. 8 ܥܦܦ 27، ܦܝܫܐ 216. ܐܢܐ 216. ܕܝܗ ܓܪܓ ܡܐ ܡܦܠܛܢ؟ ܐܝܟ ܕܐܡܝܪܐ ܩܐ ܡܫܟܚܬܐ ܕܦܪܝܫܘܬܐ، ܓܪܓ ܡܦܠܛܢ ܠܝ ܡܣܥܐ. ܡܣܥܐ ܕܐܟܝ ܝܠܗ؟ ܟܘܢܫܐ ܕܐܢܐ ܥܠ ܟܘܢܫܐ ܕܐܢܐ. ܝܥܢܝ ܟܬܒܢ ܐܟܐ ܟܘܢܫܐ. ܟܘܢܫܐ ܕܝܡܐ ܥܠ ܟܘܢܫܐ ܕܝܡܐ. ܥܘܦܦܐ ܕܝܗ ܦܪܫ ܟܘܢܫܐ ܕܬܢܝܢܐ. ܐܝܕܢ ܐܢ ܥܒܕܚ ܠܗ ܥܘܦܦܐ، ܟܡܐ ܦܠܛ ܠܢ؟ ܥܘܦܦܐ، 152 ܝܬܝܪ 252 ܝܬܝܪ 460 ܝܬܝܪ 300 ܝܬܝܪ 216. ܐܝ ܦܝܫܠܗ 1380. ܘܐܢܐ ܟܡܐ ܦܐܫ ܟܘܢܫܝ؟ 8 ܘ12 ܐܢܐ 20، ܘ20 ܐܢܐ 40، ܘ12 52، ܘ8 60. ܐܝ 60. ܡܨܥܐ ܕܐܟܝ ܦܠܛ؟ ܐܡܪܚ ܡܨܥܐ ܦܐܫ ܟܡܐ؟ 1380 ܒܥܒܕܚ ܠܗ ܦܠܝܚܘܬܐ ܥܠ 60. ܦܝܫܠܗ 23. ܕܝܐ ܕܐܬܚ. ܡܨܥܐ ܕܝܢ ܫܝ ܦܠܛܠܗ 23. ܕܝܐ ܡܐ ܒܬ ܥܒܕܚ؟ ܟܠ ܩܢܛܪܘܢ ܥܒܕܚ ܠܗ ܒܨܪ ܡܨܥܐ. ܟܠ ܩܢܛܪܘܢ ܒܨܪ ܡܨܥܐ. ܐܘܐ ܩܢܛܪܘܢ ܥܒܕܚ ܠܗ ܒܨܪ ܡܨܥܐ. ܦܝܫܐ 19 ܒܨܪ 23 ܟܡܐ؟ ܓܠܘܙܐ 4. ܟܠ ܩܢܛܪܘܢ ܒܨܪ ܡܨܥܐ. 21 ܒܨܪ 23 ܓܠܘܙܐ 2. 23 ܒܨܪ 23 0. 25 ܒܨܪ 23 2. 27 ܒܨܪ 23 ܟܡܐ؟ 4. ܐܢܐ 4. ܕܝܐ ܡܪܒܥܐ ܕܝܗܝ. ܐܢ ܒܥܝܚ ܥܒܕܚ ܚܕ ܣܘܪܓܕܐ ܐܚܪܢܐ ܩܐ ܡܪܒܥܐ ܕܝܗܝ، ܐܘܟܝ. ܐܢ ܗܪ ܐܢܐ ܗܟܐ ܥܒܝܕܐ نفس ܡܢܕܝ ܝܠܗ. إذن xi ܒܨܪ ܡܨܥܐ، ܟܠܗ ܡܪܒܥܐ. ܡܪܒܥܐ ܕܝܗ. ܟܡܐ ܦܝܫܐ؟ 16. ܐܘܐ 4. ܐܘܐ 0. ܐܘܐ 4. ܐܘܐ ܡܪܒܥܐ ܕܝܗ 16. ܕܝܐ ܣܘܪܓܕܐ ܥܡܘܕܐ ܐܚܪܝܐ ܥܒܕܢ ܬܢܝܢܐ ܒܘܬ ܕܐܘܐ ܥܡܘܕܐ. ܬܢܝܢܐ Fi ܥܒܕܢ ܥܦܦ xi، ܝܥܢܝ ܩܢܛܪܘܢ ܒܨܪ ܡܨܥܐ ܠܟܠ ܡܪܒܥܐ. ܩܢܛܪܘܢ ܒܨܪ ܡܨܥܐ ܠܟܠ ܡܪܒܥܐ. ܟܡܐ ܦܝܫܐ ܬܢܝܢܐ ܘܠܗܝܠܢ، ܝܥܢܝ، ܬܢܝܢܐ ܘܠܗܝܠܢ ܥܦܦ ܕܝܐ. ܦܝܫܐ ܟܡܐ؟ 8، 8 ܥܒܕܚ ܠܗ ܥܦܦ 16. 128. 12 ܥܦܦ 4. ܦܝܫܐ 48. 23، ܦܚܠܬܐ. 20 ܥܦܦ 0. 12 ܥܦܦ 4. 48. 8 ܥܦܦ، ܒܣ ܚܕ دقيقة. 8 ܥܦܦ 16. ܐܝܐ ܕܐܟܝ 8 ܥܦܦ 16. ܐܦ ܐܟܐ ܦܝܫܠܗ 8 ܥܦܦ 16. 128. ܕܝܐ ܐܬܚ ܟܘܢܫܐ ܕܝܐ. ܟܡܐ ܦܝܫܐ ܟܘܢܫܐ ܕܝܗܝ؟ ܚܠܨ ܠܢ، ܦܝܫܐ ܠܢ ܡܨܥܐ ܐܢ ܦܠܛܚ ܠܗ، ܘܕܝܐ ܒܣ ܡܐ ܦܝܫܐ ܠܢ؟ ܐܡܪܚ ܦܪܝܫܘܬܐ ܝܠܗ ܟܘܢܫܐ ܕܝܐ ܙܘ، Fi ܒܘܬ ܕܝܐ xi ܒܨܪ ܡܨܥܐ ܠܟܠ ܡܪܒܥܐ، ܟܘܢܫܐ ܕܝܗܝ ܒܪܫ ܟܘܢܫܐ ܕ X، ܐܢ Fi. ܟܘܢܫܐ ܕܝܐ ܒܪܫ ܟܘܢܫܐ ܕܝܐ. ܟܡܐ ܦܝܫܐ؟ 128 ܝܬܝܪ 48 ܝܬܝܪ 0 ܝܬܝܪ 48 ܝܬܝܪ 128. ܦܝܫܠܗ ܦܪܝܫܘܬܐ 352 ܦܠܚ ܥܠ 60. 352 ܥܒܕܚ ܠܗ ܦܠܝܚܘܬܐ ܥܠ 60. ܟܡܐ ܦܠܛ ܠܗ؟ ܦܝܫܠܗ 5.8. ܐܝܐ 5.86. إذن ܐܝܐ ܝܠܗ ܦܪܝܫܘܬܐ ܕܐܢܐ. إذن ܟܘܢܫܐ ܕܝܐ ܟܡܐ ܦܠܛ ܠܗ؟ ܥܒܕܚ ܠܗ ܦܠܚ ܥܠ ܕܝܐ. ܟܘܢܫܐ ܕܝܗ ܐܘܐ ܝܠܗ ܦܪܝܫܘܬܐ. ܘܦܠܡܐ ܟܝܘܠܝܐ ܦܐܫ ܥܩܪܐ ܕܦܪܝܫܘܬܐ. ܘܦܐܫ ܥܩܪܐ ܕ5.86 ܟܡܐ ܝܠܗ؟ 2.42. ܐܘܐ ܦܝܫܠܗ ܦܠܡܐ ܟܝܘܠܝܐ. ܘܗܠ ܐܟܐ ܡܛܝܐ ܝܘܚ ܠܚܘܬܡܐ ܐܗܐ ܕܪܫܐ. ܡܫܪܚ ܕܪܫܐ ܬܠܝܬܝܐ. ܕܪܫܐ ܬܠܝܬܝܐ ܗܘܠ ܗܘܝܠܢ ܩܢܘܢ̈ܐ ܕܡܘܡܟܢܘܬܐ. ܩܢܘܢ̈ܐ ܕܡܘܡܟܢܘܬܐ، ܐܝܬܠܢ ܚܕܟܡܐ ܣܘܟܠ̈ܐ، ܕܐܟܝ ܢܣܝܘܢܐ ܚܒܝܚܐ. ܡܐ ܝܠܗ ܢܣܝܘܢܐ ܚܒܝܚܐ؟ ܝܥܢܝ مثلا ܡܪܘܦܐ ܠܢ ܙܪܐ، ܝܢ ܓܪܫ ܠܢ ܡܢ صندوق، ܓܘܬܬܐ ܡܢ صندوقܐ. ܐܢܐ ܓܘ صندوقܐ ܚܒܫ ܗܕܟܐ ܓܘܬܬܐ، ܐܢܐ ܕܝܘܚ ܥܒܕܐ ܐܢܐ ܡܢܕܝܢ̈ܐ، مثلا ܡܪܦܝܬܐ ܙܪܐ، ܓܪܫܬܐ ܡܢ صندوقܐ، ܪܦܝܬܐ ܕܦܪܙܠܐ ܚܦܪܝܐ، ܘܐܢܐ ܛܘܦܣ̈ܐ ܕܝܘܚ ܫܩܠܚ ܠܗܝ. ܐܢܐ ܝܐܡܪܝ ܠܗܝ ܢܣܝܘܢܐ ܚܒܝܚܐ. ܘܐܚܪܢܐ ܐܝܬܠܢ ܐܢܐ ܪܩܝܥܐ ܕܛܘܦܣܐ، ܪܩܝܥܐ ܕܛܘܦܣܐ ܕܐܟܝ ܝܠܗ؟ ܥܕܢܐ ܕܝܘܚ ܡܪܦܘܝܐ ܙܪܐ ܚܙܚ ܡܐ ܫܘܝܬ̈ܐ ܦܠܛܝ ܠܢ. ܦܠܛܝ ܠܢ ܡܢ 1 ܗܠ 6. ܓܘ ܪܦܝܬܐ ܕܦܪܙܠܐ ܚܦܪܝܐ، ܕܝܢܪ، مثلا، ܗܢܐ ܕܝܢܪ ܕܦܪܙܠܐ ܗܕܟܐ ܙܘܙ̈ܐ، ܡܪܦܚ ܠܗ ܝܢ ܨܘܪܬܐ ܦܠܛ ܠܢ ܝܢ ܟܬܒܐ. ܓܘ ܪܦܝܬܐ ܕܡܐ، مثلا ܓܪܫܬܐ صندوقܐ، صندوقܐ ܚܒܫ ܥܠ ܚܡܫܐ ܓܘܬܬ̈ܐ ܣܡܘܩ̈ܐ ܘܬܠܬܐ ܚܘܪ̈ܐ. إذن ܡܐ ܐܝܬ ܪܩܝܥܐ ܕܛܘܦܣܐ ܕܝܢ؟ ܟܬܒܚ ܠܗܝ ܚܡܫܐ ܓܘܬܬ̈ܐ ܣܡܘܩ̈ܐ، مثلا R1، R2، R3، R4، R5، ܘܬܠܬܐ ܚܘܪ̈ܐ، ܦܝܫܐ، مثلا ܚܘܪ̈ܐ ܒܪܡܙܐ ܕܝܗ white، W، W1، W2، W3. إذن ܐܢܐ ܚܙܚ ܡܐ ܐܝܬܠܢ ܓܘ صندوقܐ، ܐܝܐ ܝܠܗ ܪܩܝܥܐ ܕܛܘܦܣܐ. ܡܘܡܟܢܘܬܐ ܝܥܢܝ ܡܐ، ܚܙܚ ܟܡܐ ܡܢ ܟܡܐ ܦܚܡܐ ܡܦܠܚܚ. ܟܠ ܥܕܢܐ ܕܚܙܐ ܠܢ ܐܡܪ ܡܐ ܝܠܗ ܡܘܡܟܢܘܬܐ ܕܓܕܫܐ، إذن ܡܐ ܒܗܘܐ؟ ܦܐܫ ܠܢ ܦܚܡܐ. ܪܡܙܐ ܕܡܘܡܟܢܘܬܐ ܝܠܗ P ܡܢ probability. إذن ܦܚܡܐ ܦܠܛ. ܥܠܠ ܡܐ ܡܢܝܢܐ ܝܠܗܝ؟ ܐܢܐ ܡܢܝܢܐ ܕܛܘܟܣ̈ܐ ܕܫܪܪܝ ܠܓܕܫܐ. ܠܬܚܬ ܡܢܝܢܐ ܕܟܠܝܗܝ ܛܘܟܣ̈ܐ. ܡܢܝܢܐ ܕܟܠܝܗܝ ܛܘܟܣ̈ܐ، ܝܥܢܝ ܡܢܝܢܐ ܕܪܩܝܥܐ ܕܛܘܦܣܐ. ܐܢ ܛܠܒ ܠܗ مثلا ܓܘ صندوقܐ ܚܡܫܐ ܓܘܬܬ̈ܐ، ܚܡܫܐ ܓܘܬܬ̈ܐ ܣܡܘܩ̈ܐ، ܐܝܐ red 1، red 2، red 3، red 4، red 5. ܘܐܝܬܠܢ مثلا ܬܪܝ ܙܪܩܐ، ܦܝܫܐ blue 1 ܘblue 2. ܐܢ ܛܠܒ ܠܗ ܡܐ ܝܠܗ ܡܘܡܟܢܘܬܐ ܕܓܘܬܬܐ ܓܪܫܬܐ ܗܘܝܐ ܙܪܩܐ. ܒܚܙܢ ܒܣ ܙܪܩܐ ܟܡܐ ܐܝܬܠܝ؟ ܬܪܝ، إذن ܟܬܒܢ ܬܪܝ. ܦܪܝܫ ܟܠܝܗܝ ܟܡܐ ܝܠܗܝ؟ ܚܡܫܐ. ܟܠܝܗܝ ܟܡܐ ܝܠܗ؟ ܟܠܝܗܝ ܫܒܘܩ ܡܢ ܣܡܘܩܐ، ܝܥܢܝ ܬܪܘܝ. ܣܡܘܩܐ ܘܙܪܩܐ ܦܝܫܐ ܫܒܥܐ، إذن ܦܝܫܐ ܬܪܝ ܒܪܫ ܫܒܥܐ. ܐܟܐ ܐܝܬܠܢ ܡܐ، ܬܪܝ ܓܘܬܬ̈ܐ ܡܢ ܗܕܟ ܟܬܒ ܠܝ ܬܪܝ، ܣܒܒ ܐܘ ܗܘܠܡܝ ܠܢ ܓܘܬܬܐ ܓܪܝܫܐ ܐܢܐ ܙܪܩܐ. ܐܢ ܗܘܐ ܠܢ ܪܦܝܬܐ ܕܟܐܦܐ ܕܩܘܦܣܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܐܘܐ ܪܩܝܥܐ ܕܛܘܦܣܐ ܦܠܛܝ ܠܢ ܐܢܐ ܫܘܝܬ̈ܐ. ܐܢ ܛܠܒ ܠܗ ܡܐ ܝܠܗ ܡܘܡܟܢܘܬܐ ܕܗܘܝ ܙܘܓܢܝܐ، ܐܬܚ ܒܚܙܢ ܐܝܡܢ ܝܠܗ ܙܘܓܢܝܐ، ܚܕ، ܬܪܝ، ܬܠܬܐ، إذن ܟܬܒܢ ܬܠܬܐ. ܪܫ ܟܠܝܗܝ، ܟܠܝܗܝ ܟܡܐ ܝܠܗܝ؟ ܐܫܬܐ. إذن ܐܝܐ ܝܠܗ ܡܘܡܟܢܘܬܐ، ܡܦܠܚܚ ܬܒܪܐ، ܥܠܝܐ ܚܙܚ ܡܐ ܓܕܫܐ ܛܠܒܐ ܡܢܢ، ܘܬܚܬܝܐ ܚܙܚ ܟܠܝܗܝ ܟܡܐ ܝܠܗܝ. ܘܦܠܛܝ ܠܢ ܫܘܝܬܐ ܕܡܘܡܟܢܘܬܐ، ܚܙܚ مثلا ܬܠܬܐ ܒܪܫ ܐܫܬܐ ܦܝܫܐ ܩܕܡܐ، ܚܕ ܒܪܫ ܬܪܝ. ܕܝܐ ܐܝܬܠܢ ܓܕܫ̈ܐ ܡܪܟܒ̈ܐ، ܓܕܫ̈ܐ ܡܪܟܒ̈ܐ ܕܐܟܝ ܗܘܝ؟ ܝܥܢܝ ܗܘܐ ܠܝ مثلا ܓܕܫܐ، مثلا ܩܢܝܬܐ ܥܠ ܡܢܝܢ̈ܐ ܙܘܓܢܝ̈ܐ، ܘܚܕ ܓܕܫܐ ܐܚܪܢܐ ܐܡܪ ܡܢܝܢ̈ܐ ܕܝܠܗܝ ܪܒ ܡܢ ܐܪܒܥܐ. إذن ܓܕܫܐ ܕܐܝ، ܐܢ ܛܠܒ ܠܗ ܗܕܟܐ، ܓܕܫܐ ܕܐܝ ܐܢ ܗܘܝ ܡܢܝܢ̈ܐ ܙܘܓܢܝ̈ܐ، ܓܕܫܐ ܕܐܝ ܡܢܝܢ̈ܐ ܙܘܓܢܝ̈ܐ ܟܡܐ ܦܠܛܐ؟ ܒܣ ܐܝܬܠܝ ܬܪܝ ܘܐܪܒܥܐ ܘܐܫܬܐ. ܬܪܝ ܘܐܪܒܥܐ ܘܐܫܬܐ. ܡܘܡܟܢܘܬܐ ܕܝܗܝ ܦܝܫܐ P of A، ܡܢܝ ܟܡܐ ܝܠܗܝ؟ ܬܠܬܐ. ܐܝܕܢ ܟܬܒܢ ܬܠܬܐ ܒܪܫ ܟܠܝܗܝ ܐܫܬܐ. ܐܝܕܢ ܬܠܬܐ ܒܪܫ ܐܫܬܐ ܟܡܐ ܦܝܫܐ؟ ܚܕ ܒܪܫ ܬܪܝ. ܐܘܐ ܡܘܡܟܢܘܬܐ ܕܓܕܫܐ ܕܡܐ؟ ܙܘܓܢܝܐ. ܘܐܢ ܝܗܒܠ ܠܢ ܓܕܫܐ ܕB، ܐܡܪ ܡܢܝܢܐ ܕܝܠܗܝ ܪܒ ܡܢ ܐܪܒܥܐ. ܐܝܕܢ ܐܝܡܢ ܝܠܗ ܪܒ ܡܢ ܐܪܒܥܐ؟ ܚܡܫܐ ܘܐܫܬܐ. ܡܘܡܟܢܘܬܐ ܕܐܘܐ ܓܕܫܐ ܦܝܫܐ ܬܪܝ، ܚܙܐ ܡܢܝ ܟܡܐ ܣܛܘܟܣܐ ܝܠܗ ܪܫ ܟܠܝܗܝ، ܪܫ ܐܫܬܐ. ܦܝܫܠܗ ܚܕ ܒܪܫ ܬܠܬܐ. ܕܝܐ ܐܢܐ ܬܪܝ ܓܕܫ̈ܐ، ܐܝܬܠܝ ܓܕܫܐ ܕA ܘܐܝܬܠܝ ܓܕܫܐ ܕB. ܐܢ ܛܠܒ ܠܗ ܓܕܫܐ ܡܪܟܒܐ، ܕܐܟܝ ܐܝܬܠܢ؟ ܐܝܬܠܢ ܬܪܝ ܪ̈ܡܙܐ ܠܡܫܟܚܬܐ، ܠܬܚܦܬܐ ܝܥܙܘ. ܐܝܬܠܢ ܓܕܫܐ ܕA، ܐܢ ܛܠܒ ܠܗ ܚܘܝܕܐ ܡܢ ܓܕܫܐ ܕB. ܝܥܢܝ ܡܐ ܓܘ ܟܬܒܐ ܗܫܝܪ ܝܬܘܢ ܚܠܛܐ ܟܬܝܒܐ، ܓܕܫܐ ܕA ܐܘ ܓܕܫܐ ܕB. ܐܘ. ܘܐܝܬܠܢ ܐܝܡܐ ܐܚܪܢܐ ܓܕܫܐ ܕA ܩܛܥܬܐ ܡܢ ܓܕܫܐ ܕB. A ܘB. ܝܥܢܝ ܡܐ؟ A ܘB ܓܘ ܩܛܥܬܐ. ܐܘܐ A ܚܘܝܕܐ ܡܢ B ܒܬ ܐܡܪܚ ܐܘ. ܕܐܟܝ ܒܫܩܠܢ ܓܕܫܐ ܕܚܘܝܕܐ؟ ܒܫܩܠܢ ܓܕܫܐ ܩܕܡܝܐ ܟܠܗ ܘܓܕܫܐ ܬܪܝܢܐ ܙܐ ܟܠܗ، ܒܣ ܐܢ ܗܘܐ ܠܢ ܬܢܝܐ ܠܐ ܟܬܒܢܝܗܝ. ܐܢ ܗܘܐ ܠܢ ܬܢܝܐ، مثلا ܓܕܫܐ ܩܕܡܝܐ ܟܬܒ ܠܝ ܬܪܝ، ܐܪܒܥܐ، ܐܫܬܐ. ܓܕܫܐ ܕB ܟܬܒ ܗܘܐ ܠܢ ܬܪܝ، ܚܡܫܐ، ܫܒܥܐ. ܐܝܕܢ ܐܝܐ ܬܪܝ ܠܐ ܟܬܒܚ ܠܗ، ܣܒܒ ܗܘ ܟܬܝܒ ܠܗ ܩܕܡܝܐ. ܓܕܫܐ ܕܩܛܥܬܐ ܕܐܟܝ ܝܠܗܝ؟ ܒܚܙܢ ܡܐ ܐܝܬܠܝ ܡܫܘܬܦܐ ܒܝܢ ܕܐܢܝ، ܒܣ ܗܘ ܡܢܝܢܐ ܒܟܬܒܢ. ܒܚܙܚ ܡܐ ܓܕܫܐ ܐܝܬܠܢ ܡܫܘܬܦܐ، ܒܣ ܗܘ ܟܬܒܚ. ܐܢ ܫܓܠܚ ܛܘܦܣܐ ܪܫ ܕܐܢܐ ܓܕܫ̈ܐ، ܐܢ ܫܓܠܚ ܛܘܦܣܐ ܪܫ ܕܐܢܐ ܓܕܫ̈ܐ ܕܝܠܗ ܝܗܒܠܢ. ܓܘ ܪܦܝܬܐ ܕܟܐܦܐ ܕܩܘܦܣܐ، ܡܐ ܦܠܛܠܢ ܪܩܝܥܐ ܛܘܦܣܐ؟ ܗܠ ܪܩܝܥܐ ܛܘܦܣܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܗܠ ܡܪܐ ܐܢ ܓܕܫܐ ܗܘ ܒܝܗܒܠܢ، ܐܢ ܓܕܫܐ ܕA ܗܘ ܡܢܝܢ̈ܐ ܦܪܕܢܝܐ. ܐܝܕܢ ܚܕ، ܬܪܝ، ܦܚܠܬܐ، ܚܕ، ܬܠܬܐ، ܚܡܫܐ. ܘܓܕܫܐ ܕB ܗܘ ܝܗܒܠܢ ܡܢܝܢ̈ܐ ܙܥܘܪ ܡܢ ܚܡܫܐ. ܡܢܝܢ̈ܐ ܙܥܘܪ ܡܢ ܚܡܫܐ ܐܝܡܐ ܝܠܗܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܚܡܫܐ ܠܐ ܒܪܝ ܟܬܒܚ ܠܗ ܣܒܒ ܠܐ ܝܠܗ ܒܙܥܘܪ ܡܢ ܚܡܫܐ. ܐܝܕܢ ܐܘܐ ܓܕܫܐ ܕA ܘܐܘܐ ܓܕܫܐ ܕB. ܗܘ ܡܐ ܛܠܒ؟ ܛܠܒ A ܩܛܥܬܐ ܡܢ B ܟܡܐ ܝܠܗ، ܘA ܚܘܝܕܐ ܡܢ B ܟܡܐ ܝܠܗ. ܒܚܙܢ A ܩܛܥܬܐ ܡܢ B، ܒܚܙܚ ܐܝܡܐ ܐܝܬܠܝ ܡܫܘܬܦܐ. ܕܐܟܝ ܐܡܪܚ ܫܪܝܐ. ܐܝܡܐ ܐܝܬܠܝ ܡܫܘܬܦܐ A ܩܛܥܬܐ ܡܢ B ܒܟܬܒܢܗ. ܐܟܐ ܐܝܬܠܝ ܡܫܘܬܦܐ؟ ܗܐ، ܒܟܬܒܢ ܚܕ. ܬܠܬܐ ܐܝܬܠܝ ܐܟܐ؟ ܗܐ، ܐܝܐ ܬܠܬܐ. ܚܡܫܐ ܐܝܬܠܝ ܐܟܐ؟ ܠܐ. ܐܝܕܢ ܒܣ ܐܝܡܐ ܡܢܝܢܐ ܐܝܬܠܢ ܐܟܐ ܘܐܝܬܠܢ ܐܟܐ؟ ܒܣ ܚܕ، ܬܠܬܐ. ܐܢ ܚܙܝܬܘܢ ܐܟܐ ܐܝܬܠܝ ܡܫܘܬܦܐ ܚܕ. ܠܐ ܝܠܗ ܟܬܒܐ. ܐܟܐ ܐܝܬܠܝ ܡܫܘܬܦܐ. ܐܝܬܠܢ ܡܫܘܬܦܐ ܚܕ، ܘܐܝܬܠܢ ܡܫܘܬܦܐ ܬܠܬܐ. ܠܝܬܠܢ ܗܝܟ ܡܢܝܢܐ ܡܫܘܬܦܐ. ܐܝܕܢ ܫܪܝܬܐ ܕܐܟܝ ܝܠܗ ܫܪܝܬܐ ܩܛܥܬܐ، A ܩܛܥܬܐ ܡܢ B، ܦܝܫܝ ܒܣ ܚܕ ܘܬܠܬܐ. ܘܐܢ ܛܠܒ ܠܗ ܚܘܝܕܐ ܐܡܪܢ A ܚܘܝܕܐ ܡܢ B، ܝܥܢܝ A ܐܘ B. ܐܝܡܐ ܒܟܬܒܢ؟ ܟܬܒܢ ܓܕܫܐ ܕA ܟܡܐ ܝܠܗ؟ ܚܕ، ܬܠܬܐ، ܚܡܫܐ. ܐܬܚ ܓܕܫܐ ܕB، ܐܘ ܓܕܫܐ ܕA ܚܠܨ ܠܗ. ܓܕܫܐ ܕB، ܚܕ، ܗܘܢ ܟܬܝܒ ܠܗ ܗܐ، ܠܐ ܟܬܒܢܗ. ܬܪܝ، ܗܘܢ ܟܬܝܒ ܠܗ ܠܐ، ܐܝ ܬܪܝ. ܬܠܬܐ، ܗܘܢ ܟܬܝܒ ܠܗ ܗܐ، ܠܐ ܟܬܒܚ ܠܗ. ܐܪܒܥܐ، ܗܘܢ ܟܬܝܒ ܠܗ ܠܐ، ܐܝܕܢ ܐܦ ܐܪܒܥܐ ܟܬܒܚ ܠܗ. ܐܘܐ ܝܠܗ A ܚܘܝܕܐ ܡܢ B. ܐܢܐ ܝܠܗ ܓܕܫܐ A ܩܛܥܬܐ ܡܢ B ܘA ܚܘܝܕܐ ܡܢ B. ܐܢ ܛܠܒ ܠܗ ܡܘܡܟܢܘܬܐ ܕܝܗܝ، ܐܢ ܛܠܒ ܠܗ ܛܘܦܣܐ. ܡܘܡܟܢܘܬܐ ܕܝܗܝ، ܐܝ ܩܛܥܬܐ ܡܢ B ܘܛܠܒ ܠܗ ܡܘܡܟܢܘܬܐ ܕܝܗܝ. ܘܐܢ ܐܝ ܚܘܝܕܐ ܡܢ B ܛܠܒ ܠܗ ܡܘܡܟܢܘܬܐ ܕܝܗܝ. ܐܝܬܠܢ ܩܢܘܢ. ܩܢܘܢ ܕܚܘܝܕܐ ܝܠܗ ܓܕܫܐ ܕA ܝܬܝܪ ܓܕܫܐ ܕB ܒܨܪ ܐܘ ܓܕܫܐ ܕܝܠܗ ܡܫܘܬܦܐ. ܙܐ، ܚܘܝܕܐ، ܐܡܪܢ ܓܕܫܐ ܩܕܡܝܐ ܝܬܝܪ ܓܕܫܐ ܬܪܝܢܐ، ܒܣ ܡܐ ܒܥܒܕܢ؟ ܒܨܪ ܩܛܥܬܐ ܕܝܗܝ. ܩܛܥܬܐ ܕܝܗܝ، ܐܘ ܝܠܗ ܛܠܘܒܐ ܚܘܝܕܐ، ܒܥܒܕܢ ܒܨܪ ܩܛܥܬܐ ܕܝܗܝ. ܐܘܐ ܓܕܫܐ ܝܠܗ ܡܐ؟ ܥܕܢܐ ܕܡܫܟܚܬܐ ܕܚܘܝܕܐ. ܐܢ ܗܘܠܗ P، ܐܢ ܓܕܫܐ ܕܩܛܥܬܐ ܕܐܟܝ ܒܗܘܐ، ܩܢܘܢ ܕܝܗ ܝܠܗ ܓܕܫܐ ܕA ܥܦܦ ܓܕܫܐ ܕB. ܐܢܐ ܬܪܝ ܓܕܫ̈ܐ ܐܢ ܗܘܐ ܠܢ ܗܘܝ ܫܠܐ ܕܒܝܬܐ، ܡܦܠܚܚ ܩܢܘܢ ܕܩܛܥܬܐ. PA ܩܛܥܬܐ ܡܢ B ܦܝܫܐ PA ܥܦܦ PB. ܐܢ ܐܢܐ ܬܪܝ ܓܕܫ̈ܐ ܗܘܝ ܢܟܪܢܐ، ܝܥܢܝ ܒܪܝܬܐ ܝܢ ܠܐ ܒܪܝܬܐ ܕܚܕ ܡܢܝܗܝ، ܠܐ ܡܥܒܕܢ ܒܪܝܬܐ ܕܗܘ ܐܚܪܢܐ. ܝܥܢܝ مثلا، ܫܩܠ ܠܝ ܓܘܬܐ ܡܢ ܚܕ ܟܝܣܐ، ܘܫܩܠ ܠܝ ܓܘܬܐ ܡܢ ܚܕ ܟܝܣܐ ܐܚܪܢܐ. ܠܐ ܡܐܬܪܝ، ܟܘ ܚܕ ܠܝܬ ܠܗ ܡܥܒܕܢܘܬܐ ܠܗܘ ܐܚܪܢܐ. إذن ܐܢܐ ܬܪܝ ܓܕܫ̈ܐ ܝܠܗܝ ܫܠܐ ܕܒܝܬܐ. ܕܐܟܝ ܦܠܛܢ ܫܪܝܬܐ ܕܝܗܝ؟ ܗܕܟܐ. ܝܢ ܚܕ ܟܝܣܐ ܫܩܠ ܠܝ ܚܕ ܓܘܬܐ ܘܡܘܕܪܝ، ܚܕ ܓܗܐ ܐܚܪܬܐ ܫܩܠ ܠܝ ܚܕ ܓܘܬܐ. ܐܝܡܢ ܡܘܕܪܢ ܓܘܬܐ ܕܝܢ، ܠܐ ܡܐܬܪܐ، ܦܐ ܒܐܝ حالة ܦܠܛܠܢ ܓܕܫܐ ܫܠܐ ܕܒܝܬܐ ܗܕܟܐ ܫܪܝܬܐ ܕܝܗ. ܙܘ ܡܠ ܛܠܒܐ ܡܢܢ ܢܣܝ ܦܬܐ ܕ17. ܗܘܠ ܗܝܠܢ ܛܠܒܐ ܢܣܝܢܐ ܚܘܝܚܐ ܒܓܪܫܬܐ ܕܓܘܬܐ ܡܢ ܟܝܣܐ ܓܘܗ ܫܒܥܐ ܓܘܬܬ̈ܐ ܡܪܘܩܡܐ ܡܢ 1 ܗܠ 7. ܝܥܢܝ ܐܝܬܠܢ ܐܘܐ ܟܝܣܐ ܫܒܥܐ ܓܘܬܬ̈ܐ. ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܐܢܐ ܫܒܥܐ ܓܘܬܬ̈ܐ ܐܝܬܠܢ ܡܪܘܩܡܐ ܡܢ 1 ܗܠ 7. ܗܘܠ ܛܠܒܐ ܡܢܢ ܐܫܟܚ ܡܘܡܟܢܘܬܐ ܕܓܕܫܐ ܕA ܚܘܝܕܐ ܡܢ B. ܡܘܡܟܢܘܬܐ ܝܥܢܝ P ܕA ܚܘܝܕܐ ܡܢ B. ܗܘܠ ܛܠܒܐ ܠܗ ܡܢܢ ܐܫܟܚ ܡܘܡܟܢܘܬܐ ܕܝܗ، ܘA ܩܛܥܬܐ ܡܢ B. ܗܫܝܪ ܗܘܝܬܘܢ ܓܘ ܟܬܒܐ ܬܪܘܝ ܗܘܠ ܗܝܠܢ ܚܘܝܕܐ. A ܩܛܥܬܐ ܡܢ B. ܟܕ A ܝܠܗ ܓܕܫܐ ܩܢܝܬܐ ܥܠ ܡܢܝܢ̈ܐ ܙܘܓܢܝ̈ܐ. إذن ܐܢܐ ܒܥܒܕܢ ܫܪܝܐ ܡܢܝܢ̈ܐ ܙܘܓܢܝ̈ܐ. A ܡܢܝܢ̈ܐ ܙܘܓܢܝ̈ܐ ܦܝܫܝ ܟܡܐ؟ ܓܘ ܕܐܘܐ ܓܕܫܐ ܐܝܬܠܢ ܐܘܐ ܪܩܝܥܐ ܛܘܦܣܐ ܝܠܗ ܡܢ 1 ܗܠ 7. ܬܪܝ، ܐܪܒܥܐ، ܐܫܬܐ. إذن ܬܪܝ، ܐܪܒܥܐ، ܐܫܬܐ. ܩܐ ܓܕܫܐ ܒܟܬܒܢ ܠܗ ܚܙܐ ܡܐ ܐܝܬܠܢ. ܥܕܢܐ ܡܘܕܟܪܝ ܡܘܡܟܢܘܬܐ ܠܐ ܟܬܒܢ ܠܗ، ܒܣ ܡܢܝܢ̈ܐ ܡܢܢ. إذن A ܦܠܛ ܠܗ ܗܕܟܐ. ܘܓܕܫܐ ܕB ܗܘܠ ܗܝܠܢ ܩܢܝܬܐ ܥܠ ܡܢܝܢ̈ܐ ܪܒ ܡܢ ܬܠܬܐ. ܪܒ ܡܢ ܬܠܬܐ، ܝܥܢܝ ܐܝܡܢ ܝܠܗ ܬܠܬܐ ܠܐ ܗܘܐ ܚܫܝܒܐ ܒܘܫ ܓܘܪܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. إذن ܓܕܫܐ ܕB ܡܢܝܢ̈ܐ ܪܒ ܡܢ ܬܠܬܐ، ܐܝܡܢ ܝܠܗ؟ ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܐܢܐ ܓܕܫܐ ܕB ܐܡ ܦܠܛܚ ܠܗ. ܓܕܫܐ ܕB. ܘܡܐ ܛܠܒܐ ܡܢܢ؟ ܗܘܠ ܛܠܝܒܐ ܡܘܡܟܢܘܬܐ A ܚܘܝܕܐ ܡܢ B. ܐܝܐ P، A ܚܘܝܕܐ ܡܢ B. ܕܝܐ ܗܕܟ. ܡܘܡܟܢܘܬܐ ܕA ܚܘܝܕܐ ܡܢ B. ܕܝܐ ܕܐܟܝ ܟܬܒܢ ܠܗ؟ ܗܕܟ ܫܪܝܬܐ. ܩܢܘܢ ܕܝܗ ܐܝܡܢ ܝܠܗ؟ ܩܢܘܢ ܓܪܓ ܥܒܕܢ P of A ܝܬܝܪ P of B ܒܨܪ P of A ܩܛܥܬܐ ܡܢ B. ܕܝܐ A ܐܝܬܠܝ، ܟܡܐ ܝܠܗ A؟ ܗܘ ܝܠܗ ܓܕܫܐ ܕܝܢ. إذن P ܕܝܗ، P of A، P of A ܡܢܚ ܠܗ ܟܡܐ ܝܠܗ؟ ܚܙܘ ܥܕܢܐ ܡܘܕܟܪܝ P ܝܠܗ ܬܝܒܪܐ. ܡܢܚ ܠܗ ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ. ܥܒܕܢ ܠܗ ܬܠܬܐ ܒܪܫ ܟܠܗ ܟܡܐ ܝܠܗ؟ ܫܒܥܐ. ܐܘ ܚܕ ܓܕܫܐ. ܐܝܬܠܝ B، ܡܘܡܟܢܘܬܐ ܕܝܗ ܦܝܫܐ، ܟܠܗ ܡܢܚ ܠܗ 4. ܒܪܫ ܟܠܗ ܐܢܐ ܫܒܥܐ. ܐܝܬܠܢ، ܣܢܝܩܐ ܝܘܚ ܡܐ، ܐܝ ܩܛܥܬܐ ܡ B، ܘܚܪܬܐ ܡܘܡܟܢܘܬܐ ܕܝܗ. ܝܥܢܝ ܐܟܐ ܐܡܪܚ ܐܝ ܩܛܥܬܐ ܡܢ B، ܓܕܫܐ، ܗܐ. ܩܕܡ ܦܠܛܢ ܡܘܡܟܢܘܬܐ ܕܝܗ، ܓܕܫܐ ܕܝܗ ܚܙܚ ܟܡܐ ܝܠܗ. ܓܕܫܐ ܡܐ ܐܝܬܠܝ ܡܫܘܬܦܐ ܒܝܢ ܕܐܘܐ ܘܕܐܘܐ ܡܢܝܢܐ؟ ܬܪܝ ܠܝܬ ܠܝ ܐܟܐ. ܐܪܒܥܐ ܐܝܬܠܢ، إذن ܐܘܐ ܐܪܒܥܐ ܒܟܬܒܚ ܠܗ. ܐܫܬܐ ܐܝܬܠܝ. ܐܝܐ ܐܫܬܐ. ܫܒܥܐ ܐܟܐ ܐܝܬܠܝ، ܒܣ ܐܟܐ ܠܝܬܠܢ. إذن ܒܣ ܐܢܐ ܬܪܝ ܝܠܗ ܡܫܘܬܦܐ. إذن ܡܘܡܟܢܘܬܐ ܕܝܗ ܓܘ ܩܛܥܬܐ ܟܡܐ ܦܝܫܐ، ܟܡܐ ܡܢܝܢܐ ܦܠܛ ܠܗ؟ ܬܪܝ. ܬܪܝ ܒܪܫ ܟܠܝܗܝ ܟܡܐ ܝܠܗ؟ ܫܒܥܐ. ܕܝܐ. ܐܝ P of A ܗܘܠܗ، P of B ܗܘܠܗ، P of ܐܝ ܩܛܥܬܐ ܡܢ B ܗܘܠܗ. ܬܠܬܢܝ ܐܝܬܠܢ، ܒܣ ܒܟܬܒܢ ܡܬܘܢ ܫܘܦܐ ܕܝܗ. ܫܘܦܐ ܕA ܬܠܬܐ ܒܪܫ ܫܒܥܐ. ܝܬܝܪ. ܫܘܦܐ ܕB ܐܪܒܥܐ ܒܪܫ ܫܒܥܐ. ܒܨܪ. ܫܘܦܐ ܕܐܝ ܩܛܥܬܐ ܡܢ B ܬܪܝ ܒܪܫ ܫܒܥܐ. ܘܦܝܫܐ ܬܚܬܝܐ ܚܙܘ، ܟܠ ܐܢܫܐ ܒܘܨܪ ܬܚܬܝܐ ܓܪܓ ܗܘ ܡܚ ܚܕܕܐ ܝܠܗ ܫܒܥܐ ܝܠܗ. ܐܢܐ ܡܒܪܐ ܦܝܫܐ ܬܠܬܐ ܝܬܝܪ ܐܪܒܥܐ، ܐܢܐ ܫܒܥܐ. ܒܨܪ ܬܪܝ، ܦܝܫܠܗ ܬܠܬܐ ܝܬܝܪ ܐܪܒܥܐ ܒܨܪ ܬܪܝ. ܫܒܥܐ ܒܨܪ ܬܪܝ ܦܝܫܠܗ ܚܡܫܐ ܒܪܫ ܬܪܝ. ܒܚܠܛܐ، ܚܡܫܐ ܒܪܫ ܫܒܥܐ. ܚܡܫܐ ܒܪܫ ܫܒܥܐ. ܐܝܡܐ ܓܕܫܐ، ܡܘܡܟܢܘܬܐ ܕܓܕܫܐ ܕA ܚܘܝܕܐ ܡܢ B. ܝܥܢܝ ܡܘܡܟܢܘܬܐ ܕܓܕܫܐ ܕܗܘܐ ܙܘܓܢܝܐ، ܐܘ ܗܘܐ ܒܘܫ ܓܘܪܐ ܡܢ ܬܠܬܐ. ܡܘܡܟܢܘܬܐ ܕܗܘܐ ܡܢܝܢܐ ܙܘܓܢܝܐ، ܐܘ ܒܘܫ ܓܘܪܐ ܡܢ ܬܠܬܐ. ܐܢ ܚܙܝܬܘܢ ܚܕ ܡܢܝܢܐ ܬܪܝ ܬܠܬܐ ܐܢܐ ܙܘܓܢܝܐ، ܘܐܟܐ ܐܪܒܥܐ ܠܐ ܚܫܒܚ ܠܗ، ܘܐܫܬܐ ܙܐ ܠܐ ܚܫܒܚ ܠܗ. ܦܠܛ ܠܗ ܟܡܐ؟ ܚܡܫܐ ܘܫܒܥܐ. ܟܡܐ ܡܢܝܢ̈ܐ ܡܦܠܛܝ ܠܢ؟ ܚܡܫܐ ܡܢܝܢ̈ܐ. ܪܫ ܟܠܝܗܝ ܟܡܐ ܝܠܗܝ؟ ܫܒܥܐ. ܦܝܫܠܗ ܚܡܫܐ ܒܪܫ ܫܒܥܐ. ܐܢܐ ܝܠܗ ܡܘܡܟܢܘܬܐ ܕܓܕܫܐ ܡܐ، ܡܪܟܒܐ. ܐܝ ܚܘܝܕܐ ܡܢ B ܘܐܝ ܩܛܥܬܐ ܡܢ B ܘܗܕܟ. ܗܪ ܗܕܟ، ܢܣܝ ܕܒܝܬ ܗܘܠ ܗܝܒܠܢ ܓܕܫܐ ܕA ܙܘܓܢܝܐ، ܒܣ ܓܕܫܐ ܕB ܡܢܝܢܐ ܪܒ ܡܢ ܐܫܬܐ. ܓܕܫܐ ܕB ܡܢܝܢܐ ܪܒ ܡܢ ܐܫܬܐ، ܐܝܡܐ ܦܠܛ ܠܢ ܐܟܐ ܓܕܫܐ ܕB، ܓܕܫܐ ܕB ܦܠܛ ܠܢ ܒܣ ܫܒܥܐ. ܝܥܢܝ ܡܘܡܟܢܘܬܐ ܕܝܗ ܦܝܫܐ ܚܕ ܒܪܫ ܫܒܥܐ. ܚܕ ܡܢܝܢܐ ܒܣ. إذن، ܘܒܫܪܚ ܠܗ ܗܪ ܕܐܟܝ ܕܐܝܐ ܐܚܪܝܬܐ. ܘܗܠ ܠܐܟܐ ܡܛܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ.